ܩܕܡܬܘܟܘܢ ܗܘܝܐ ܒܪܝܟܬܐ، ܫܠܡܐ ܕܡܪܢ ܗܘܐ ܥܡ ܟܠܘܟܘܢ. ܓܘ ܕܐܗܐ ܚܕܒܫܒܐ ܕܐܪܒܥܐ ܕܨܘܡܐ ܪܒܐ، ܒܫܡܝ ܘܒܫܡܐ ܕܐܚܘܢܝ ܓܘܪܐ ܡܩܠܣܐ ܩܫܐ ܟܘܪܐܦܣܩܘܦܐ ܕܘܡܪܐ، ܩܒܘܠܐ ܝܘܚ ܒܫܝܢܐ ܠܬܪܝ ܐܚܘܢܘ̈ܬܐ ܚܒܝܒ̈ܐ ܣܘܓܘܠ ܡܩܠܣܘܬܐ ܕܐܪܟܢܕܝܩܘܢ ܩܫܐ ܢܝܢܘܣ ܡܝܟܠ ܪܒܝ، ܒܫܝܢܐ ܐܬܝܬܘܢ، ܘܡܩܠܣܘܬܐ ܕܐܪܟܢܕܝܩܘܢ ܩܫܝܫܐ ܘܝܠܝܡ ܬܐܘܡܐ، ܩܕ ܐܕܝܘܡ ܡܩܘܕܫ ܠܗ ܪܙܐ ܩܕܝܫܐ ܩܐ ܕܝܢ. ܣܘܓܘܠܝ، ܐܚܟܝ ܒܥܝܢ ܚܕ ܬܪܝ ܚܒܪ̈ܢܐ ܡܕܥܢܘܟܘܢ. ܩܫܐ ܘܝܠܝܡ ܗܠܒܬ ܗܘ ܒܣܝܡܐ ܕܩܘܒܠ ܠܗ ܟܝܬܢ ܝܬܝܒܐ ܠܗ ܝܘܡܐ ܕܥܒܪܗ، ܡܘܩܪܒ ܠܗ ܚܕ ܡܩܝܦܬܐ ܪܒܐ ܓܡܝܪܬܐ، ܚܕ lecture ܪܒܐ ܪܒܐ ܨܦܝܝ ܒܘܬ ܬܫܥܝܬܐ ܕܥܕܬܐ. ܝܠܗ ܠFacebook ܕܥܘܡܪܐ، ܒܥܝܬܘܢ ܚܙܝܬܘܢ ܠܗ، ܘܡܚܫܘܚܢ ܘܛܠܒܐ ܡܢܘܟܘܢ ܕܚܙܝܬܘܢ ܠܗ، ܩܕ ܒܘܬ ܥܕܬܢ ܒܘܫ ܙܘܕܐ ܗܘܚ ܒܝܠܦܐ. ܘܐܕܝܘܡ ܗܘ ܒܣܝܡܐ ܩܘܒܠ ܠܗ ܕܗܘܐ ܥܡܢ ܪܙܐ ܩܕܝܫܐ، ܐܕܝܘܡ ܒܬ ܕܥܪ ܠܡܪܥܝܬܗ ܓܘ ܫܝܟܓܘ. ܗܠܒܬ ܪܒܝ ܝܗܘܐ ܚܕ ܡܢ ܕܐܢܝ ܓܢܬ̈ܐ ܕܦܝܫܐ ܝܗܘܘ ܡܓܘܒܝܐ ܥܡ ܕܡܪܝ ܐܘܐ ܘܡܪܝ ܦܘܠܘܣ ܘܫܘܕܪܐ ܠܪܘܡ ܩܐ ܩܪܝܬܐ. ܬܡܐ ܦܘܪܩܐ ܠܗ ܪܗܛ ܩܪܝܬܗ ܡܢ ܒܬܪ ܕܩܪܝܐ ܝܗܘܐ ܓܘ ܥܝܪܩ ܘܓܘ ܫܝܟܓܘ، ܦܘܪܩܐ ܝܗܘܐ ܡܕܪ̈ܫܝܬܐ ܟܠܗ، ܦܝܫܐ ܝܠܗ ܡܫܘܕܪܐ ܠܪܘܡ، ܬܡܐ ܒܩܢܝܐ ܝܠܗ ܠMasters ܘPhD ܕܝܗ ܓܘ ܪܘܡ، ܘܒܕܝܪܐ ܝܠܗ ܗܘܝܐ ܝܠܗ ܟܗܢܐ ܓܘ ܫܝܟܓܘ، ܘܝܠܗ ܐܪܟܢܕܝܩܘܢ، ܦܝܫܐ ܝܠܗ ܣܝܡܐ ܐܪܟܢܕܝܩܘܢ ܩܐ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ. ܟܢܘܫܝܐ ܣܘܢܗܕܝܩܝܐ ܝܠܗ ܐܝܡܢ ܕܥܠܢ̈ܐ ܕܥܕܬܐ ܓܡܥܝ، ܝܗܒܝ ܠܗܘܢ ܚܕ ܣܦܪܐ، ܗܘ ܣܦܪܐ ܝܗܘܐ ܐܪܟܢܕܝܩܘܢ، ܘܗܘ ܝܠܗ ܐܪܟܢܕܝܩܘܢ ܩܫܐ ܘܝܠܝܡ ܬܐܘܡܐ. ܒܥܝܢ ܡܕܥܢܘܟܘܢ ܠܐ ܐܚܟܝ ܦܘܪܩܐ ܠܗ ܪܗܛ ܕܩܪܝܬܗ ܘܝܗܒܠ ܟܗܢܘܬܐ ܩܐ ܕܝܢ ܓܘ ܥܕܬܐ، ܐܝܢܐ ܐܘܦ ܙܐ ܟܐ ܡܩܪܐ ܓܘ ܥܕܬܐ، ܥܕܬ̈ܐ ܢܘܟܪ̈ܝܐ، ܡܕܪ̈ܫܝܬܐ ܢܘܟܪ̈ܝܐ. ܩܐ ܛܘܦܣܐ ܝܠܗ professor، part-time professor ܓܘ Benedictine University ܓܘ ܫܝܟܓܘ. ܟܐ ܡܩܪܐ ܬܡܐ، ܗܕܝܐ ܗܙܪ ܐܢܝ ܡܩܪܐ ܬܡܐ. ܩܡܘ ܐܡܪܐ part-time؟ ܐܢܝ ܒܥܝܐ ܝܗܘܘ ܥܒܕܝ ܗܘܘ ܠܗ full-time. ܛܠܝܒܐ ܗܘܐ ܩܕ ܗܘܐ full-time professor ܓܘ ܕܐܗܐ university. ܐܝܢܐ ܣܒܒ ܥܕܬܐ ܒܥܝܐ ܝܠܗ ܐܝܟ ܟܗܢܐ ܓܘ ܥܕܬܐ، ܘܠܐ ܝܠܗ ܒܥܝܐ ܩܕ ܝܗܒܐ ܠܗ ܡܢ ܐܝܕܐ ܩܐ ܪܒܐ ܥܕܢܐ. ܩܐ ܒܘܬ ܗܕܟ ܡܘܪܝܙܐ ܝܢܐ ܐܚܟܝ ܩܕ part-time ܗܘܐ ܬܡܐ ܡܩܪܐ ܓܘ ܕܐܗܐ university ܐܝܟ professor، ܘܗܘܐ ܓܘ ܥܕܬܐ ܙܐ، ܣܒܒ ܥܕܬܐ ܪܒܐ ܟܐ ܒܥܝܐ ܠܗ، ܩܫܐ ܘܝܠܝܡ ܡܪܥܝܬܗ ܪܒܐ ܟܐ ܒܥܝܐ ܠܗ، ܪܒܐ ܥܙܝܙܐ ܝܠܗ. ܐܝܢܐ ܗܪ ܒܕܗܝ ܥܕܢܐ ܚܕ ܡܢܕܝ ܐܚܪܢܐ ܡܚܕܝܢܐ ܩܐ ܕܝܢ، ܩܕ ܫܢܬܐ ܚܕܐ ܓܗܐ ܐܙܠ ܩܐ ܚܕ ܝܪܚܐ ܠܪܘܡ، ܬܡܐ ܐܝܬܢ institute، university ܬܡܐ، Pontifical Oriental Institute ܓܘ ܪܘܡ، ܬܡܐ ܙܐ ܡܩܪܐ ܩܐ ܚܕ ܝܪܚܐ، intense course ܝܠܗ، ܝܥܢܝ ܪܒܐ ܟܐ ܩܪܝ ܓܘ ܕܗܘ ܝܪܚܐ، ܐܢ ܐܫܟܠܐ ܟܠ ܝܘܡ ܐܝܬܢ class، ܟܐ ܡܩܪܐ ܬܡܐ ܩܐ ܝܪܚܐ ܕܐܪܒܥܐ ܫܪܝܐ ܗܠ ܦܪܩܬܐ ܕܚܡܫܐ، ܬܡܐ ܟܐ ܗܘܐ. ܘܐܢܝ ܕܟܐ ܩܪܝ ܓܘ ܕܐܢܝ universities ܝܢܐ ܐܢܝ ܕܗܘܝ ܟܗܢ̈ܐ ܘܐܦܣܩܘܦ̈ܐ ܩܐ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܩܐ ܪܘܡ ܓܢܗ، ܣܒܒ ܓܘ ܪܘܡ ܐܗܐ university ܪܒܐ ܓܘܪܬܐ ܝܠܗ ܩܐ ܟܗܢ̈ܐ ܕܝܗ. ܩܡܘ ܐܡܪܐ ܐܗܐ؟ ܝܥܢܝ ܚܙܝܡܘܢ، ܐܝܬ ܡܕܢܚܐ ܐܝܟܐ ܝܠܗ ܡܛܝܐ ܡܢ ܒܬܪ ܕܟܗܢܘ ܝܢ ܥܕܬܐ ܩܢܐ ܠܗ ܐܗܐ ܚܐܪܘܬܐ ܓܘ ܕܐܢܝ ܐܬܪ̈ܘܬܐ، ܡܨܐ ܠܗ ܡܢܕܪܫ ܩܕ ܟܗܢܘ ܫܕܪܐ ܠܗܘܢ، ܡܩܪܝܐ ܠܗܘܢ ܘܗܕܪܐ ܠܗܘܢ. ܗܕܝܐ ܟܗܢ̈ܐ ܕܥܕܬܐ ܕܡܕܢܚܐ ܡܩܪܘܝܐ ܝܢܐ ܩܐ ܟܗܢ̈ܐ ܕܥܕܬ̈ܐ ܐܚܪ̈ܢܐ. ܐܗܐ ܚܕ ܡܢܕܝ ܪܒܐ ܪܒܐ ܩܐ ܕܝܢ ܓܘܪܐ ܝܠܗ، ܠܐ ܩܕ ܐܝܬܠܢ ܚܩܪܐ، ܐܝܢܐ ܒܚܙܝܐ ܝܘܚ ܩܕ ܥܕܬܐ ܡܢܕܪܫ ܗܘܐ ܠܗ ܒܕܝܪܐ ܠܕܗܘ ܚܩܪܐ، ܣܒܒ ܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܦܪܘܦܣܘܪ̈ܐ ܘuniversities، ܗܠܐ ܓܘ ܥܕܬ̈ܐ ܐܚܪ̈ܢܐ ܠܝܬ ܗܘܐ ܥܕܬ̈ܐ ܓܘ ܪܒܐ ܕܐܢܝ ܐܬܪ̈ܘܬܐ. ܡܢ ܕܪܐ ܕܐܪܒܥܐ ܘܚܡܫܐ ܥܕܬܐ ܕܡܕܢܚܐ ܗܘܝܐ ܠܗ universities ܘܝܠܗ professors ܘܡܘܩܪܝܐ ܝܢܐ ܬܐܘܠܘܓܝܐ ܩܐ ܕܘܢܝܐ، ܐܝܢܐ ܗܠܒܬ ܡܢ ܒܘܬ ܚܛܪ ܕܪܕܘܦܝܐ ܕܐܬܐ ܠܗܘܢ ܥܠܗ، ܥܕܬܐ ܥܒܪܗ ܓܘ ܚܕ ܥܓܙܬܐ ܓܘܪܬܐ، ܐܝܢܐ ܐܕܝܘܡ ܡܢܕܪܫ ܥܕܬܐ ܒܚܝܠܐ ܕܡܪܝܐ ܐܠܗܐ، ܡܢܕܪܫ ܫܪܝܐ ܘܒܠܝܐ ܝܠܗ ܘܟܘܟܒܐ ܒܪܘܢܐ ܝܠܗ، ܘܡܢܕܪܫ ܒܫܩܠܐ ܫܘܦܗ ܐܝܟ ܕܐܝܬ ܗܘܐ ܠܗ ܓܘ ܥܕܬ̈ܐ ܐܚܪ̈ܢܐ. ܐܗܐ ܒܥܝܢ ܐܡܪܢ ܩܕ ܐܪܟܢܕܝܩܘܢ ܩܫܐ ܘܝܠܝܡ ܝܠܗ ܚܕ ܟܘܟܒܐ ܠܘܓܢܐ ܓܘ ܥܕܬܢ، ܨܠܚ ܕܐܠܗܐ ܗܝܪܗ، ܐܠܗܐ ܒܪܟ ܠܗ، ܐܠܗܐ ܢܛܪ ܠܗ، ܗܡܫܐ ܝܗܒܠ ܠܗ ܚܝܠܐ ܕܗܘܐ ܦܠܚܐ ܩܐ ܚܩܪܐ ܕܡܫܝܚܐ ܓܘ ܕܐܗܐ ܟܪܡܐ ܩܕܝܫܐ. ܗܕܝܐ ܒܬ ܩܒܠܚ ܠܪܒܝ ܕܡܩܪܒ ܠܗ ܟܪܘܙܘܬܐ ܐܕܝܘܡ. ܪܒܝ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܐܪܒܥܐ ܕܨܘܡܐ ܪܒܐ، ܕܐܝܬ ܠܝ ܩܘܒܠܛܝܒܘܬܐ ܡܢ ܟܗܢܐ ܕܡܪܥܝܬܐ ܡܩܠܣܐ ܩܫܝܫܐ ܓܝܘܪܓܝܣ ܪܫܘ ܕܝܗܒܠ ܠܗ ܐܗܐ ܦܣܣܐ ܩܐ ܕܝܝ ܕܗܘܢ ܓܘ ܕܐܗܐ ܡܪܥܝܬܐ ܒܘܬ ܕܐܗܐ ܥܩܒܬܐ ܫܩܠ ܠܗ ܫܘܦܐ ܬܡܠ ܘܗܪ ܐܙܠܚ ܙܐ ܐܕܝܘܡ ܩܐ ܓܗܐ ܩܕܡܝܬܐ ܗܘܝܐ ܕܝܢ ܪܙܐ ܩܕܝܫܐ ܓܘ ܕܐܗܐ ܥܘܡܪܐ ܫܦܝܪܐ، ܒܐܗܐ ܐܬܝܐ ܝܠܗ ܡܢ ܫܘܫܛܐ ܕܟܗܢܐ ܓܢܗ ܘܕܫܡܫ̈ܐ ܘܐܚܬܘܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ، ܩܕ ܐܢ ܠܐ ܣܢܕܝܬܘܢ ܗܘܐ ܩܐ ܟܗܢܐ ܕܡܪܥܝܬܐ، ܐܗܐ ܡܪܥܝܬܐ ܐܬܚܠܗ ܚܘܡܬܐ ܘܫܦܝܪܬܐ، ܐܝܬܠܗ ܪܝܙܐ ܘܥܒܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܠܐ ܫܩܠܝ ܗܘܐ ܫܘܦܐ. ܐܠܗܐ ܒܪܟ ܟܗܢܘܟܘܢ ܘܫܡܫܘܟܘܢ، ܐܠܗܐ ܒܪܟ ܟܠܘܟܘܢ ܗܕܡ̈ܐ ܕܐܗܐ ܡܪܥܝܬܐ ܒܪܝܟܬܐ. ܒܙܐ ܐܝܬ ܠܝ ܩܘܒܠܛܝܒܘܬܐ ܕܐܚܘܢܝ ܡܩܠܣܐ ܩܫܝܫܐ ܐܪܟܕܝܩܘܢ ܢܝܢܘܣ ܥܡܢ ܝܠܗ، ܘܡܩܠܣܐ ܩܫܝܫܐ ܟܘܪܐܦܣܩܘܦܐ ܕܘܡܪܐ، ܕܗܘܝܐ ܝܢܐ ܥܡܢ ܐܕܝܘܡ، ܣܢܝܩܐ ܝܘܚ ܨܠܘܬܐ ܕܟܗܢ̈ܐ ܘܕܟܠܘܟܘܢ ܕܡܟܡܠܚ ܚܠܡܬ ܕܐܗܐ ܥܕܬܢ ܩܕܝܫܬܐ. ܐܕܝܘܡ ܝܠܗ ܚܕܒܫܒܐ ܕܐܪܒܥܐ ܕܨܘܡܐ. ܝܘܚ ܓܘ ܕܐܗܐ ܥܕܢܐ ܕܨܘܡܐ، ܘܝܕܥܝܬܘܢ ܓܘ ܨܘܡܐ ܝܠܗ ܚܕ ܥܕܢܐ ܝܠܗ ܬܝܒܘܬܐ، ܝܐܡܪܝ ܠܗ spiritual inventory، ܨܚܨܚܬܐ ܕܓܢܐ ܝܠܗ، ܨܚܨܝܬܐ ܝܠܗ، ܓܫܩܬܐ ܕܓܢܐ ܝܠܗ، ܐܝܟܐ ܝܠܗ ܐܗܘܠܬܢ، ܕܐܟܝ ܝܠܗ ܟܠܝܬܢ، ܕܐܟܝ ܝܠܗ ܡܢ ܐܣܘܪܢ ܥܡ ܐܠܗܐ. يا رب، ܥܒܕܐ ܝܘܢ ܪܙܝܐ ܕܡܪܝܐ؟ يا رب، ܦܘܠܚܢܐ ܕܝܝ ܘܒܝܬܐ ܕܝܝ ܘܗܝܡܢܘܬܐ ܕܝܝ ܝܠܗ ܠܦܘܬ ܨܒܝܢܐ ܕܐܠܗܐ ܘܠܕܗܘ ܡܢܕܝ ܕܛܠܒܐ ܝܠܗ ܡܢܢ ܐܝܟ ܡܫܝܚܝ̈ܐ ܕܥܒܕ ܠܗ؟ ܣܢܝܩܬܐ ܝܠܗ، ܐܗܐ ܝܠܗ ܫܒܬܐ ܡܨܥܝܬܐ، ܦܝܫܢ ܚܕ 25 ܝܘܡܢ̈ܐ ܐܚܪ̈ܢܐ ܩܐ ܨܘܡܐ، ܗܠ ܕܙܝܚܚ ܠܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܕܝܡܐܝܬ ܐܕܝܘܡ ܒܬ ܫܩܠܢ ܚܕ ܣܗܡܐ ܡܢ ܐܘܢܓܠܝܘܢ، ܚܕ ܡܬܠܐ ܝܗܒܢ ܝܠܗ، ܒܐܡܪܐ ܝܠܗ ܐܠܗܐ ܝܗܒܐ ܝܠܗ ܡܫܝܚܐ ܚܕ ܡܬܠܐ، ܒܐܡܪܐ ܐܝܬ ܗܘܐ ܚܕ ܐܢܫܐ، ܐܝܬ ܗܘܐ ܠܗ، ܢܨܒ ܠܗ ܟܪܡܐ. ܐܗܐ ܓܘ ܕܐܗܐ ܟܪܡܐ ܡܘܕܒܩܐ ܠܗ ܩܐ ܦܠܚ̈ܐ. ܐܡܝܪܗ ܐܚܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ، ܓܘ ܕܐܗܐ ܟܪܡܐ ܦܠܚܝܬܘܢ، ܘܒܝܗܒܝܬܘܢ ܠܝ ܡܢ ܕܗܘ ܗܩܐ ܕܝܗ ܩܐ ܕܝܝ، ܦܠܛ، ܝܗܒܝܬܘܢ ܚܕ ܣܗܡܐ ܩܐ ܕܝܝ. ܒܐܡܪܐ ܚܫ ܠܗ ܒܣܦܪ. ܥܒܪܗ ܚܕ ܥܕܢܐ، ܫܕܘܪܐ ܝܠܗ ܪ̈ܓܘܬܐ ܕܗܘ ܡܪܐ ܕܟܪܡܐ ܟܣ ܕܐܢܝ ܦܠܚ̈ܐ، ܟܣ ܕܐܢܝ tenants ܕܝܢܐ ܕܒܝܩܐ ܒܗܩܐ ܐܗܐ ܟܪܡܐ. ܒܐܡܪܐ ܝܠܗ ܒܥܝܚ ܡܢ ܕܗܘ ܗܩܐ ܕܝܠܗ ܩܕ ܠܒܠܚ ܠܗ ܩܐ ܡܪܐ ܕܟܪܡܐ. ܐܢܝ ܡܘ ܝܢܐ ܥܒܕܐ؟ ܒܕܒܩܐ ܝܢܐ، ܥܓܘܙܐ ܝܢܐ، ܒܪܓܡܐ ܝܢܐ، ܚܕܟܡܐ ܡܢܝܗܝ ܙܐ ܒܩܛܠܐ ܝܢܐ ܙܐ. ܕܝܪܐ ܝܠܗ ܒܫܡܥܐ ܝܠܗ ܡܪܐ ܕܟܪܡܐ، ܫܕܘܪܐ ܝܠܗ ܚܕ ܣܗܡܐ ܐܚܪܢܐ ܒܘܫ ܙܘܕܐ، ܘܗܪ ܗܘ ܡܢܕܝ ܥܒܕܐ ܝܠܗ. ܩܡ ܠܗ ܡܪܐ ܕܟܪܡܐ ܡܘ ܒܬ ܥܒܕܢ؟ ܫܕܪܢ ܒܪܘܢܝ ܒܠܟܐ ܕܢܟܦܝ ܡܢܗ، ܘܣܒܒ ܐܘܢ ܝܪܘܬܐ ܝܠܗ. ܐܝܡܢ ܕܚܫܐ ܝܠܗ، ܐܢܝ ܡܘ ܝܢܐ ܒܐܡܪܐ؟ ܒܐܡܪܐ ܗܐ، ܐܗܐ ܝܠܗ ܡܝܪܬܓܪ، ܐܗܐ ܝܪܘܬܐ ܕܐܗܐ ܟܪܡܐ ܝܠܗ. ܐܢ ܩܛܠܚ ܠܗ، ܐܗܐ ܡܢܕܝ ܒܫܩܠܚ ܠܗ ܩܐ ܓܢܢ. ܕܒܩܘ ܝܢܐ ܒܩܛܠܘ ܝܢܐ. ܐܝܬ ܚܪܬܐ ܡܫܝܚܐ ܒܚܬܡܐ ܝܠܗ ܡܡܠܠܐ ܕܝܗ، يا رب، ܐܢ ܐܬܐ ܠܗ ܡܪܐ ܕܟܪܡܐ، ܡܘ ܒܬ ܥܒܕ ܩܐ ܕܐܢܝ ܐܢܫ̈ܐ، ܩܐ ܕܐܢܝ ܦܠܚ̈ܐ، ܩܐ ܕܐܢܝ tenants؟ ܒܐܡܪܐ ܪܒܐ ܚܪܒܐ ܒܥܓܙ ܠܗܘܢ ܘܒܬܠܡ ܠܗܘܢ، ܘܒܫܩܠ ܠܗ ܟܪܡܐ ܡܢܝܗܝ ܒܝܗܒܠ ܠܗ ܩܐ ܐܚܪ̈ܢܐ. ܐܗܐ ܝܗܘܐ ܚܕ ܡܬܠܐ، ܘܡܬܠܐ ܝܠܗ ܗܡܫܐ symbol ܝܠܗ، symbolize ܥܒܕܐ ܝܠܗ ܚܕ point ܩܐ ܚܕ reality، ܩܕ ܝܗܒܠ ܠܢ ܚܕ message ܩܐ ܕܝܢ. ܡܘܕܝ ܝܠܗ ܐܗܐ ܕܐܠܗܐ ܒܐܡܪܐ ܝܠܗ؟ ܒܐܡܪܐ ܝܠܗ ܚܕ ܐܢܫܐ ܢܨܒ ܠܗ ܟܪܡܐ. ܝܠܗ ܛܘܦܣܐ ܐܝܟ ܕܐܒܗ̈ܬܢ ܒܐܡܪܐ ܝܠܗ، ܕܐܠܗܐ ܒܪܐ ܠܗ ܐܗܐ ܥܠܡܐ. ܩܡ ܒܪܐ ܠܗ ܒܟܠ ܡܢܕܝ ܕܓܘܗ ܐܝܬ، ܘܢܨܒ ܠܗ ܓܘܗ، ܡܘܬܒ ܠܗ ܓܘܗ ܦܠܚ̈ܐ، ܐܡܝܪܗ ܐܚܬܘܢ ܦܠܚܝܬܘܢ، ܐܢ tenants ܡܘܕܒܩܐ ܠܗ ܘܒܐܡܪܐ ܫܒܝܩܐ ܠܗ ܩܐ ܕܝܗܝ. ܢܨܒܬܐ ܕܟܪܡܐ ܝܠܗ ܗܘ ܐܠܗܐ ܩܕ ܗܡܫܐ ܡܢ ܚܘܒܗ ܩܡ ܒܪܐ ܠܢ، ܡܢ ܚܘܒܗ ܒܪܐ ܠܗ ܟܠܗ ܐܢܝ ܒܪ̈ܝܬܐ. ܠܐ ܝܗܘܐ ܣܒܒ ܣܢܝܩܐ ܗܘܐ ܠܒܪܝܬܐ، ܐܘܢ ܝܗܘܐ ܬܘܡܝܐ، ܝܗܘܐ perfect، ܝܗܘܐ ܓܡܝܪܐ ܗܘܐ، ܐܝܢܐ ܡܢ ܚܘܒܐ ܕܝܗ ܐܝܟ ܕܐܟܝ bubbling love ܝܠܗ، ܠܐ ܡܨܐ ܚܡܝ ܗܘܐ ܠܗ ܠܓܢܗ، ܒܥܝ ܗܘܐ ܝܗܒܠ ܗܘܐ ܠܗ ܗܘ ܚܘܒܐ ܩܐ ܐܚܪ̈ܢܐ ܘܝܗܒܠ ܠܗ ܩܐ ܒܪܝܬܗ. ܡܘܬܒ ܠܗ ܫܘܪܐ ܓܘܗ. ܒܐܡܪܐ ܝܢܐ ܐܒܗ̈ܬܢ ܝܠܗ ܛܘܦܣܐ ܕܗܘ protection ܩܢ ܥܒܕ ܠܢ. ܩܢ ܥܒܕ ܠܢ protection ܕܐܢ 10 ܦܘܩܕܢ̈ܐ ܕܝܗ. ܐܝܡܢ ܕܡܘܬܒ ܠܗ ܒܪܝܬܐ ܓܘܗ، ܡܘܬܒ ܠܗ ܩܐ ܕܝܢ ܚܕܟܡܐ ܩܢܘܢ̈ܐ ܩܕ ܡܨܚ ܚܝܚ ܚܕ ܡܢ ܕܗܘ ܐܚܪܢܐ. ܨܠܡܢ ܒܚܝܐ ܝܬܘܢ ܓܘ ܚܕ ܡܕܝܢܬܐ ܕܠܐ ܩܢܘܢ. chaos ܝܠܗ. ܗܪ ܠܕܗܝ ܐܘܪܚܐ ܝܠܗ ܙܐ، ܐܠܗܐ ܝܗܒܠ ܠܗ ܚܕ ܣܝܣܬܡܐ ܩܕ ܡܨܚ ܦܠܚܚ ܡܘܚܕܠܐ، ܩܕ ܝܕܥܚ ܡܘܕܝ ܝܠܗ ܪܙܝܐ ܕܡܪܝܐ ܘܕܐܟܝ ܡܝܩܪܚ ܚܕ ܩܐ ܕܗܘ ܐܚܪܢܐ. ܐܢ ܦܠܚ̈ܐ ܡܢܝ ܝܢܐ؟ ܐܝܢܐ ܕܘܙܘܬܐ ܐܢܝ ܕܝܢܐ، ܐܢ ܐܡܪܚ ܩܐ ܐܘܪܝܬܐ ܗܘܐ، ܝܗܘܐ ܐܢܝ ܝܗܘܕܝ̈ܐ ܕܦܝܫܠܗ ܦܪܝܫܐ ܐܝܟ ܥܡܐ ܦܪܝܫܐ. ܝܕܥܝܬܘܢ ܐܗܐ ܡܬܠܐ ܒܐܡܪܐ ܝܠܗ ܩܐ ܝܗܘܕܝ̈ܐ، ܐܝܢܐ it could apply even ܩܐ ܕܝܢ ܐܕܝܘܡ. ܩܐ ܝܗܘܕܝ̈ܐ ܝܗܘܐ ܝܠܗ ܣܒܒ ܝܕܥܝܬܘܢ ܐܠܗܐ ܡܢ ܒܬܪ ܐܕܡ ܘܚܘܐ ܫܡܛ ܠܗ ܦܘܩܕܢܐ، ܡܘ ܥܒܕ ܠܗ؟ ܠܐ ܒܥܐ ܠܗ ܬܠܩ ܠܗ ܓܒܝܠܬܐ ܕܐܝܕܗ، ܒܥܐ ܠܗ ܚܕ ܓܗܐ ܐܚܪܬܐ ܦܪܫ ܚܕ ܥܡܐ ܙܥܘܪܐ، ܩܕ ܗܘ ܗܘܐ magnet ܕܓܡܥ ܟܠܗ ܡܠܬ̈ܐ ܐܚܪ̈ܢܐ ܘܗܘܝ ܗܙܪ ܦܠܚܝ ܩܐ ܐܠܗܐ. ܒܚܙܝܐ ܝܘܚ ܩܨܬ ܕܝܘܢܢ ܢܒܝܐ، ܡܢܝ ܝܠܗ ܫܕܘܪܐ ܟܣ ܐܬܘܪ̈ܝܐ؟ ܚܕ ܝܗܘܕܝܐ ܝܗܘܐ. ܣܒܒ ܗܘ ܥܡܐ ܕܝܗܘܕܝ̈ܐ ܦܝܫ ܠܗ ܦܪܝܫܐ، ܐܝܟ ܕܐܡܪܝ ܠܗ chosen people، ܩܕ ܗܘܝ، ܠܐ ܝܠܗ ܕܝܢܐ ܒܘܫ ܨܦܝܝ ܡܢ ܐܚܪ̈ܢܐ، ܠܐ ܝܢܐ ܕܝܢܐ ܒܘܫ ܚܝܠܢ̈ܐ ܡܢ ܐܚܪ̈ܢܐ، ܐܝܟ ܡܘܫܐ ܒܐܡܪܐ ܠܐ ܣܦܪܝܬܘܢ ܩܡ ܦܪܫ ܠܗܘܢ ܐܠܗܐ ܕܗܘܚ ܦܠܚ̈ܐ ܕܐܝܕܗ، ܐܠܐ ܩܐ ܗܘܚ ܚܕ ܛܝܦܐ ܕܟܗܢܐ، ܕܛܝܦܐ ܗܘܐ، ܩܕ ܥܒܕܚ ܚܠܡܬ ܘܡܝܬܚ ܐܢܫ̈ܐ ܐܚܪ̈ܢܐ ܩܐ ܐܠܗܐ. ܢܒܝ̈ܐ ܡܢܝ ܝܢܐ، ܝܢ ܐܡܪܚ ܐܢܐ ܪ̈ܓܘܬܐ ܕܗܘ ܡܪܐ ܕܟܪܡܐ ܡܢܝ ܝܢܐ؟ ܐܝܢܐ ܐܢܝ ܕܢܒܝ̈ܐ ܘܫܘܕܪܐ ܠܗ ܟܣ ܝܗܘܕܝ̈ܐ ܥܕܢܐ ܩܐ ܥܕܢܐ. ܩܡܘ؟ ܣܒܒ ܒܚܙܝܐ ܝܗܘܐ ܝܗܘܕܝ̈ܐ ܐܢ ܦܠܚ̈ܐ، ܐܢ tenets ܕܝܢܐ ܐܝܟ ܗܕܝ ܝܗܘܕܝ̈ܐ ܛܘܦܣܐ، ܠܐ ܝܗܘܐ ܥܒܕܐ ܪܙܝܐ ܕܡܪܝܐ. So ܗܡܫܐ ܫܕܘܪܐ ܝܗܘܐ ܩܐ ܕܝܗܝ، ܡܠܘܦܐ ܝܗܘܐ ܩܕ ܠܐ ܣܓܕܝ ܠܐܠܗ̈ܐ ܐܚܪ̈ܢܐ، ܣܓܕܝ ܚܕ ܐܠܗܐ ܘܡܟܡܠܝ ܪܙܝܐ ܕܡܪܝܐ. ܐܝܢܐ ܐܢܝ ܡܘ ܥܒܕ ܠܗܘܢ؟ ܚܙܚ ܓܘ ܬܫܥܝܬܐ ܕܢܒܝ̈ܐ، usually ܢܒܝܐ ܠܐ ܝܗܘܐ ܦܝܫܐ ܡܘܚܒܐ ܒܡܠܬܗ. ܝܕܥܝܬܘܢ ܩܡܘ؟ ܣܒܒ prophet usually ܒܬܢܝ ܠܗ ܫܪܪܐ. ܐܝܡܢ ܕܚܕ ܡܢܘܟܘܢ ܐܡܪ ܫܪܪܐ ܩܐ ܐܚܘܢܗ، ܝܢ ܩܐ ܒܪܘܢܗ، ܝܢ ܩܐ ܚܕ ܐܢܫܐ ܐܡܪ: ܐܚܘܢܝ، ܐܢܐ ܒܚܙܝܐ ܝܘܢ ܚܕܟܡܐ ܥܕܬ̈ܐ ܒܝܘܟ، ܡܢ ܚܘܒܝ ܩܐ ܕܝܘܟ ܒܚܫܒܢ ܐܢ ܫܒܩܬܘܢ ܒܘܫ ܨܦܝܝ ܝܢܐ. ܪܒܐ ܓܗ̈ܐ ܟܐ ܥܓܙܚ، ܐܝܡܢ ܕܚܕ confront ܥܒܕ ܠܢ ܒܚܕ reality ܕܩܕ ܠܐ ܝܘܚ ܡܚܘܒܗ، ܪܒܐ ܟܐ ܥܓܙܚ، ܟܐ ܣܩܕܚ. So ܢܒܝ̈ܐ ܐܡܪܝ ܗܘܘ ܩܐ ܕܐܢ ܝܗܘܕܝ̈ܐ: ܓܪܓ ܪܥܫܝܬܘܢ ܠܓܢܘܟܘܢ، ܠܐ ܥܒܘܕܘܢ ܫܡܘܛܘܢ ܦܘܩܕܢܐ ܕܡܪܝܐ، ܥܒܘܕܘܢ ܪܙܝܐ ܕܡܪܝܐ. ܩܐ ܒܘܬ ܕܐܗܐ ܗܡܫܐ ܢܒܝ̈ܐ ܚܙܚ ܐܪܡܝܐ ܦܝܫ ܠܗ ܩܛܝܠܐ ܘܠܐ ܝܕܥܚ ܕܐܟܝ ܝܠܗ ܩܛܠܗ. ܝܢ ܦܝܫܐ ܗܘܐ ܡܘܣܠܝܐ ܢܒܝ̈ܐ ܒܝܗܘܕܝ̈ܐ ܕܝܗ ܣܒܒ ܠܐ ܝܗܘܐ ܡܪܐ ܝܗܘܐ ܫܪܪܐ. ܡܘ ܥܒܕ ܠܗ ܡܪܢ ܚܪܬܐ؟ ܫܘܕܪܗ ܒܪܘܢܗ ܝܚܝܕܝܐ ܩܕ ܡܪܢ ܝܫܘܥ ܡܫܝܚܐ ܩܕ ܦܪܩ ܗܘܐ ܠܢ ܡܢ ܕܐܗܐ ܚܛܝܬܐ ܕܗܘܝ ܗܘܐ ܠܗ ܩܡ 2000 ܫܢ̈ܐ. ܐܝܢܐ ܐܢܝ ܙܐ ܡܘ ܥܒܕ ܠܗܘܢ؟ ܒܐܡܪܐ ܝܗܘܐ ܓܘ ܡܬܠܐ: ܫܩܠ ܠܗܘܢ، ܦܘܠܛ ܠܗܘܢ ܒܕܪ ܘܩܛܠ ܠܗܘܢ. ܗܪ ܗܕܟ ܥܒܕ ܠܗܘܢ ܩܐ ܡܪܢ. ܠܐ ܩܡ ܩܛܠܝ ܠܗ، ܗܪ ܓܘ ܐܡܪܐ ܐܝܟܐ ܩܡ ܦܠܛܝ ܠܗ ܡܢ ܐܘܪܫܠܡ، ܩܡ ܡܬܝ ܠܗ ܠܛܘܪܐ ܕܩܪܩܦܬܐ، ܓܠܓܘܬܐ، ܬܡܐ ܦܝܫ ܠܗ ܡܚܝܐ ܠܩܝܣܐ ܙܩܝܦܐ. ܚܪܬܐ ܒܐܬܝܐ ܝܠܗ، ܡܘ ܝܠܗ ܥܒܕܐ ܐܠܗܐ؟ ܫܬܐܘܣܐ ܝܠܗ، ܝܗܒܐ ܝܠܗ ܩܐ ܦܠܚ̈ܐ ܐܚܪ̈ܢܐ. ܩܐ ܡܢܝ ܝܗܒܐ ܝܠܗ؟ ܩܐ ܛܝܦܐ. ܡܢܝ ܝܠܗ ܐܗܐ ܛܝܦܐ؟ ܠܐ ܝܠܗ ܐܚܟܝ ܝܗܘܕܝܐ، ܐܬܘܪܝܐ، ܐܡܪܝܟܝܐ، ܐܝܛܢܝܐ، ܟܠ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܐܕܝܘܡ ܓܘ ܕܐܗܐ ܥܕܬܐ ܩܕܝܫܬܐ ܝܠܗ. Okay، ܐܗܐ ܝܠܗ ܡܣܠܐ ܕܐܕܝܘܡ. ܐܚܢܢ ܩܐ ܕܝܢ ܡܘܕܝ ܝܠܗ؟ What has to do ܡܢܝ؟ ܗܕܝܐ ܐܚܢܢ ܐܝܡܢ ܫܡܥܚ ܟܬܒܐ ܩܕܝܫܐ، ܓܪܓ ܗܡܫܐ ܐܝܡܢ ܕܩܪܝܬܘܢ ܟܬܒܐ ܩܕܝܫܐ، ܒܩܪܝܬܘܢ: يا رب، ܐܢܐ ܐܝܟܐ ܝܘܢ ܒܟܠܝܐ ܓܘ ܕܐܗܐ ܟܬܒܐ ܩܕܝܫܐ؟ What's my role? ܐܗܐ ܗܡܙܡܢ ܕܡܫܝܚܐ ܐܡܝܪܐ ܠܗ ܩܡ ܕܝܝ ܐܝܟܐ ܝܠܗ ܒܟܠܝܐ؟ ܗܝܟ ܠܐ ܩܪܝܬܘܢ ܠܟܬܒܐ ܩܕܝܫܐ ܐܝܟ ܚܕ historical ܗܘܝܐ ܝܠܗ ܒܕܥܒܪ، ܘܐܢܐ I have nothing to do ܡܢܗ. ܪܒܐ ܚܠܛܐ ܝܠܗ. ܗܡܫܐ ܐܗܐ ܟܬܒܐ ܩܕܝܫܐ ܗܡܙܡܢ ܕܐܠܗܐ ܝܠܗ ܩܐ ܕܝܢ. Okay، ܡܘ ܬܢܚ، ܡܘܕܝ ܝܠܗ؟ ܐܚܢܢ ܙܐ ܡܘܚܒ̈ܝ، ܟܠ ܚܕ ܡܢܘܟܘܢ ܐܝܬ ܠܗ ܚܕ ܚܠܥܬ. ܐܠܗܐ ܝܗܒ ܠܗ ܚܕ ܚܠܥܬ، ܚܕ ܒܘܪܟܬܐ. ܘܐܗܐ ܒܘܪܟܬܐ ܕܐܠܗܐ ܝܠܗ ܝܗܒܐ ܩܐ ܕܝܘܟܘܢ. ܐܝܬ ܠܘܟܘܢ ܚܕܟܡܐ ܓܘ science ܝܢܐ، ܚܕܟܡܐ businessman ܝܢܐ، ܚܕܟܡܐ ܨܢܥܬܟܪ ܕܐܝܕܐ ܝܢܐ. ܟܠ ܚܕ ܐܝܬ ܠܗ ܚܕ ܚܠܥܬ، ܝܢ ܪܒܝܐ ܝܢܐ. ܠܐ ܓܪܒܚ ܐܢܐ ܚܠܥܬ̈ܐ، ܝܢ ܐܡܪܚ ܐܗܐ ܒܪܝܬܐ ܫܩܠܢܗ ܥܒܕܢܗ ܩܐ ܓܢܝ، ܥܒܕܢܗ master. ܗܡܫܐ ܐܡܪܚ ܫܟܝܪܐ ܫܡܘܟ ܝܐ ܡܪܝܐ ܩܐ ܟܠ ܡܢܕܝ ܕܝܗܒܢ، ܣܒܒ ܟܠ ܡܢܕܝ ܕܝܘܟ ܝܠܗ، ܐܢܬ ܝܘܬ ܡܪܗ. ܘܐܢܐ ܝܘܢ tenants. Even myself, even ܓܢܝ، ܐܢܐ ܙܐ ܐܢ ܠܐ ܗܘܝܐ ܒܘܪܟܬܐ ܕܝܘܟ، ܐܕܡ ܡܢܝ ܩܡ ܒܪܝ ܠܗ؟ ܚܘܐ ܡܢܝ ܩܡ ܒܪܝ ܠܗ؟ ܠܐ ܐܠܗܐ ܒܪܝ ܠܗ. ܡܢ ܚܘܒܗ ܩܕ ܐܕܝܘܡ ܝܘܡܐ ܡܢ ܕܐܗܐ سلسلة ܕܐܕܡ ܘܚܘܐ ܝܬܝܒܚ. ܗܝܟ ܠܐ ܐܡܪܚ ܫܩܠܢܗ ܩܐ ܓܢܝ ܘܐܡܪܢ ܐܢܐ ܕܝܝ ܝܠܗ. ܗܡܫܐ ܥܒܕܚ ܡܢܕܝ ܐܡܪܚ ܫܟܝܪܐ ܫܡܐ ܕܡܪܝܐ ܩܐ ܟܠ ܡܢܕܝ. ܚܕ ܒܘܪܟܬܐ ܐܬܝܐ ܝܠܗ ܠܒܝܬܐ، ܫܟܪܚ ܠܐܠܗܐ. ܚܕ ܡܢܕܝ ܥܒܕܐ ܝܘܚ ܦܘܠܚܢܐ ܩܕ ܦܝܫܐ ܝܠܗ ܚܙܝܐ ܒܒܪܢܫܐ، ܐܡܪܚ ܚܩܪܐ ܠܫܡܐ ܕܡܪܝܐ ܐܠܗܐ ܝܠܗ. ܚܩܪܐ ܩܐ ܗܝܟ ܚܕ ܐܢܫܐ ܠܐ ܝܠܗ، ܣܒܒ ܗܘ ܝܗܒܐ ܝܠܗ ܚܟܡܬܐ ܘܝܗܒܐ ܝܠܗ ܚܠܥܬܐ، gifts of the Holy Spirit ܐܝܐ ܝܠܗ. ܟܠ ܚܕ ܡܢܘܟܘܢ ܣܚܨܝܬܘܢ ܓܢܘܟܘܢ، ܗܡܢܘܢ ܥܠܝ، ܚܙܝܡܘܢ ܣܚܨܝ، ܒܝܕܥܝܬܘܢ ܓܦܬܐ ܕܝܘܟܘܢ ܡܘܕܝ ܝܠܗ. ܡܠܦܢ̈ܐ ܐܡܪܝ ܒܥܝܬ ܝܕܥܬ ܓܦܬܐ ܕܝܘܟ ܡܘܕܝ ܝܠܗ؟ ܨܠܝ ܨܠܘܬܐ. ܗܡܫܐ ܨܠܝ ܨܠܘܬܐ ܩܕ ܚܙܝܬ ܠܗ. ܐܢ ܠܐ ܚܙܐ ܠܘܟ ܠܐ ܝܘܬ ܒܝܕܥܝܐ، ܚܙܝ ܚܒܪ̈ܘܬܘܟ ܘܐܢܫ̈ܘܟ ܡܘ ܝܢܐ ܐܡܪܐ. Maybe ܐܢܬ ܠܐ ܝܘܬ ܒܝܕܥܝܐ ܡܘ ܐܝܬܠܘܟ ܚܠܥܬ. ܐܚܪܢܐ ܒܬ ܬܢܝ ܠܘܟ، ܒܬ ܐܡܪ ܐܚܘܢܝ، ܚܬܝ، ܐܢܬ ܒܚܫܒܐ ܝܘܢ ܓܘ ܕܐܗܐ ܡܢܕܝ ܨܦܝܝ ܝܘܬ. Maybe ܓܘ ܣܝܥܬܐ ܕܙܡܪ̈ܐ ܨܦܝܝ ܝܘܬ، ܪܒܝܬܐ ܨܦܝܝ ܝܘܬ. Maybe ܐܢܬ ܡܨܝܬ ܥܒܕܬ ܚܕ social assistance ܩܐ ܐܚܪ̈ܢܐ، ܗܝܪܢܐ ܕܝܢܐ ܣܢܝܩ̈ܐ ܘܡܘܠܝܨ̈ܐ. ܘܟܠ ܡܢܕܝ ܕܥܒܕܚ ܠܗ ܬܟܪܚ، ܚܩܪܚ ܩܐ ܫܡܐ ܕܡܪܝܐ ܐܠܗܐ، ܠܐ ܚܩܪܚ ܩܐ ܓܢܢ. ܚܩܪܐ ܩܐ ܕܝܢ ܗܝܟ ܡܢܕܝ ܠܐ ܝܠܗ، ܐܚܟܝ ܩܐ ܐܠܗܐ ܝܠܗ. ܐܢ ܥܒܝܕ ܠܢ، ܗܝ ܥܕܢܐ ܥܒܕܐ ܝܘܚ ܪܙܝܐ ܕܡܪܝܐ. ܘܗܝ ܥܕܢܐ ܒܝܕܥܝܐ ܝܘܚ ܩܕ ܗܘ ܡܢܕܝ ܕܝܠܗ ܥܒܕܚ ܗܘܝܐ ܝܠܗ ܒܘܪܟܬܐ ܓܘܗ. ܐܢ ܐܡܝܪܢ ܠܐ، ܐܗܐ ܡܢܕܝ ܕܝܝ ܝܠܗ ܘܐܢܐ ܥܒܝܕܗ ܐܚܟܝ ܕܓܢܝ ܝܠܗ، ܗܝ ܥܕܢܐ ܒܬ ܦܝܫܐ ܫܩܠܬܐ ܡܢܢ ܐܝܟ ܕܐܠܗܐ، ܘܦܝܫܐ ܝܗܒܠܬܐ ܩܐ ܐܚܪ̈ܢܐ. ܒܣ message ܝܗܘܐ ܩܐ ܝܗܘܕܝ̈ܐ، ܐܝܢܐ even ܝܠܗ ܩܐ ܕܝܢ. ܐܚܢܢ ܝܘܚ ܚܕ ܛܝܦܐ ܕܓܘ ܕܐܗܐ ܥܕܬܐ ܕܡܫܝܚܐ، ܐܝܬܠܢ mission. ܒܐܬܝܐ ܝܘܚ ܓܘ ܥܕܬܐ، ܫܩܠܐ ܝܘܚ ܒܘܪܟܬܐ، ܒܝܕܥܝܐ ܝܘܚ ܚܠܥܬܐ ܕܝܢ ܡܘܕܝ ܝܢܐ، ܕܐܢ ܦܠܛܚ ܒܕܪ ܘܐܗܐ mission ܕܝܢ ܚܠܥܬܢ share ܥܒܕܚ ܠܗܘܢ. ܡܫܝܚܐ ܒܐܡܪܐ ܝܠܗ ܚܒܪܝ ܫܩܠ ܠܘܟܘܢ، ܚܒܪܝ ܗܠܡܘܢ. Then ܐܝܐ ܝܠܗ ܟܠ ܡܢܕܝ ܕܐܝܬܠܘܟܘܢ ܓܪܒܝܬܘܢ، ܝܗܒܝܬܘܢ ܠܗ ܩܐ ܐܚܪ̈ܢܐ، ܩܕ ܡܨܚ ܟܠܗ ܒܘܪܟܬܐ ܕܡܪܝܐ ܝܗܒܐ ܩܐ ܐܚܪ̈ܢܐ، ܘܐܚܬܘܢ ܒܬ ܗܘܝܬܘܢ means ܩܕ transmit ܥܒܕܝܬܘܢ ܠܗ ܫܦܩܬ، grace ܕܐܠܗܐ ܩܐ ܐܚܪ̈ܢܐ. ܐܗܐ ܝܠܗ role ܕܚܕ ܡܫܝܚܝܐ ܫܪܝܪܐ. ܗܡܫܐ ܗܘܚ ܐܝܟ ܕܐܢܝ tenants، ܦܠܚ̈ܐ، ܥܒܕܚ ܚܠܡܬ، ܝܗܒܚ ܛܥܘܢܝܬ̈ܐ، ܘܠܐ ܫܩܠܚ ܠܗܘܢ ܩܐ ܓܢܢ، ܝܗܒܚ ܠܗܘܢ ܩܐ ܐܚܪ̈ܢܐ. ܣܒܒ ܐܝܡܢ ܕܝܗܒܬ ܩܐ ܐܚܪ̈ܢܐ، ܒܘܪ̈ܟܬܐ ܐܚܪ̈ܢܐ ܒܬ ܐܬܝܐ ܝܢܐ ܩܐ ܕܝܘܟ. The more you share, the more you receive. ܐܗܐ ܝܠܗ ܡܬܝܬܘܢ ܠܗ ܓܘ spiritual bank ܕܝܘܟܘܢ. ܣܒܒ ܓܘ ܚܘܫܒܢܝܐ، ܐܢ ܡܬܝܬܘܢ ܠܗ ܓܘ bank ܕܝܘܟܘܢ، the more you spend, balance ܕܝܘܟܘܢ ܒܨܠܐ. ܐܝܢܐ ܓܘ ܗܝܡܢܘܬܐ ܡܫܝܚܝܬܐ، the more you share، ܒܘܪܟܬܐ ܕܐܠܗܐ ܒܘܫ ܙܘܕܐ ܒܬ ܐܬܝܐ ܩܐ ܕܝܘܟܘܢ. ܐܢ ܥܒܕ ܠܘܟܘܢ، ܗܡܢܘܢ ܥܠܝ، ܒܬ ܩܒܠ ܠܗ ܡܢܘܟܘܢ، ܘܒܘܪܟܬܐ ܕܡܪܝܐ ܗܘܝܐ ܗܡܫܐ ܩܐ ܕܝܘܟܘܢ ܘܩܐ ܝܠܘܟܘܢ ܘܓܘ ܒܝܬܘܬܘܟܘܢ، ܘܗܝ ܥܕܢܐ ܒܬ ܗܘܝܬܘܢ ܚܕ ܛܘܦܣܐ ܛܒܐ ܩܐ ܐܚܪ̈ܢܐ، ܩܕ ܐܝܡܢ ܕܚܙܝ ܦܘܠܚܢܘܟܘܢ ܛܒ̈ܐ، ܫܒܚܝ ܠܒܒܘܟܘܢ ܒܫܡܝܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ، ܟܕܝ ܟܠ ܚܕ ܒܝܠܗ ܒܝܠ ܓܢܗ، ܡܚܫܚ ܠܗ ܓܢܗ، ܐܝܡܢ ܕܡܘܕܐ ܒܚܛܝܬ̈ܗ، ܐܝܡܢ ܕܩܐ ܦܝܫܝ ܩܪܝܐ ܐܢܐ ܨܠܘܬܐ ܕܛܟܣܐ ܕܚܘܣܝܐ. ܐܠܗܐ ܛܒܐ ܡܠܝܐ ܝܠܗ ܪ̈ܚܡܐ، ܐܠܗܐ ܛܒܐ ܡܠܝܐ ܝܠܗ ܪ̈ܚܡܐ، ܥܠ ܟܠ ܫܦܝܚܬܐ ܝܠܗ ܫܦܩܬܗ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܕܢܐ ܕܒܣܝܡܘܬܐ ܕܚܘܒܘܟ ܠܕܐܢܝ ܪ̈ܓܘܬܘܟ، ܘܡܫܚܠܦ ܠܗܘܢ ܡܣܒܪܐ ܕܚܘܕܬܐ ܡܢܕܪܫ ܠܚܝ̈ܐ ܕܬܝܒܘܬܐ. ܘܡܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܦܝܫ ܠܗܘܢ ܚܬܝܡ̈ܐ ܒܝܗ ܠܝܘܡܐ ܕܦܘܪܩܢܐ. ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܛܡܐܘܬܐ ܕܒܣܪܐ ܘܕܪܘܚܐ. ܘܡܩܘܝ ܗܝܒܝ ܕܗܝܡܢܘܬܐ ܒܗܝܪܬܐ ܕܫܦܩܬܘܟ. ܘܡܕܪܐ ܓܘܓܬܐ ܕܕܘܒܪܐ ܒܓܕܘܬܐ ܕܙܕܝܩܘܬܐ. ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܒܡܠܟܘܬܘܟ ܒܫܘܪܐ ܣܒܪܐ ܕܗܝܡܢܘܬܐ ܣܝܡܐ ܕܢܝܐ. ܘܒܘܣܡܐ ܕܪܙܐ ܡܚܣܝܢܐ ܘܚܝܠ ܠܗܘܢ ܒܗܝܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ، ܬܡܡܝ ܪܙܝܘܟ، ܠܡܘܕܘܝܐ ܘܠܣܓܕܐ ܡܫܒܘܚܐ ܫܡܘܟ ܩܕܝܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ.